ၶႃႈ ဢၢႆႈသၢၼ်ၶႃႈ SAN ၼႃႇ သၢၼ်ၼႃႇ။ ၶၼၢတ်ႈၵူၼ်းထႆးၶဝ် ၵဵဝ်ႇၶွင်ႈ သၢၼ် သၢၼ်။ မႃးမၢင်ႇၵၼ်တေႃႇထႅင်ႈ မၢႆႁႃႈၶႃႈၼေႃႈ။ မၢႆပူၼ်ႉလႃႈ မၢႆသီႇ ႁဝ်းလူင်း ၵႃႈလီ ယၢင်ႇတီႈလင်တၢင်းမႃး မႃးလူင်းၼႆႁေ ၶဝ်ထမ်းၼႆႉ ဢွၵ်ႇႁူးၼႆႉမႃးၵွၼ်ႇၼႆႁေ ၶိုၼ်း ဝပ်ႉၶိုၼ်းမႃး ဝူတ်ႇၼႆႉ ဝူတ်ႇဢေးလႄးၼႆႉ ၶိုၼ်းမႃးသၵ်းပီမႃးၶမ်းယူႇၼႆႉ တၢႆသွင်သၢမ်ၵမ်း ၶိုၼ်းလူင်း လွႆလူင်းၼမ်ႉမႃး မႃးၼင်ႈတီႈၼႆႈၼေႃႈ။ မႃးၼင်ႈတီႈၼႆႈ မႃးတေႃႇၵၼ်တီႈၼႆႈ တီႈႁဝ်းမႃးၼင်ႈၼႆႉလႄႈ။ တေလၢတ်ႈတေႃႇပီႈ ပီႈယင်းဢႃႈ ပီႈယူႇလၢႆး ယိၼ်းယူႇၼႆႉၼႃႇ။ Ah, you must be the new Tarnished. You'd do well to steer clear of Agheel Lake, fledgling. The dragon roosts there, and it's as fearsome as it is majestic. So, unless you're mad or wish to be burned alive, stay clear of the lake. Don't be a fool. Turn back before it's too late. ဝႃႈႁဝ်းယႃႇၵႂႃႇယၢမ်ႈယၢင်ႇ ယႃႇၵႂႃႇသူႈၵပ်းမင်းၵွၼ်း ယူႇၼႂ်းၼွင်ၼမ်ႉၼႆႉၼႆ ဝၢင်းလၢတ်ႈဝႆႉဢႃႈ တိူၼ်ဝႆႉဢႃႈ။ ဢူဝ်ႈ မီးပီပႃမိူဝ်ႇၶႃႈလႃႈ တီႈၼႆႈ။ ပီပႃမိူဝ်ႇ တေမႃးၵႆၵၼ်လႃႈၼႃႇ မိၼ်ၼမ်ႉၼႆႉ ဢီႈတီႈၼႆႈ။ ၼႆႉတေမီးတၢင်းလူင်း ၼႆႉတေမီးလူမ်းၼႆႉၼႃႇ။ ႁဝ်းတေလူင်းၵၢင်ၼႆႉၵွၼ်ႇ။ လူင်းမိင်းတႆးၼႆႉ လူဝ်ႇၶီႇမႃႉလူင်းၵႂႃႇ လူင်းၵႂႃႇသေၼႃႇ။ ယဝ်ႉ ဢေႃႈ လႆႈလိူတ်ႈယဝ်ႉဝႃႈ။ လႆႈတဝ်ႈသွင်ၵမ်း ၵႃႇဝီႇထတ်ႉ ၵႃႇဝီႇတီႇ လႄႈၼႆႉ သၢႆလူၺ်ႈ ဢဝ်ဝႃႈ ဢမ်ႇလႆႈလုတ်ႇလိူတ်ႈ။ ၼႆႉၼႃႇ ပီႈပူ ဢဝ်ၶႂ်ႈႁၼ်ပီႈပူယၵ်ႉၵေႃႈ ဢူဝ်ႈႁူဝ်ႈ ပီႈပူတူတ်းႁႅင်းလိူဝ်။ ပီႈပူၵူၼ်းလဝ်း ပီႈပူၵူၼ်းၶႅၼ်ႇ ၵူၼ်းႁၢင်ႈလီ ၵူၼ်းလဝ်းဢိူဝ်ႈ။ ၼင်ႇၼႆလႄႈ မီးထမ်ႈဢွၼ်ႇဢိၼ်း ၵၢပ်ႈပွင်ႇ တၢင်းဢၼ်ႁဝ်းမႃး တၢင်းႁဝ်းၵိူတ်ႇ ထႅင်ႈၼိုင်ႈႁွင်ႈလီလီဢႃႈ။ ၶိူင်ႈလၢင်ႉတႃမင်းၵွၼ်း သၵ်ႉသိတ်ႉ ၽိူမ်ႉယၢင်ႇသၵ်ႉသိတ်ႉႁဝ်းၼၼ်ႉ ၶိုၼ်ႈၵႂႃႇ ၶိုၼ်ႈဝပ်ႉၶိုၼ်ႈၵႂႃႇ။ မီးသင်ဝႃႈ တၢင်းတႂ်ႈၼႃႇ။ တႃႇႁႃႉ မၢင်ၶေႃႈလၢႆးမၢင်ၵွၼ်ႇ။ ယူႇလႃႈဝႃႈ ယႃႇၵၼ် ႁၢမ်ႈႁဝ်းဝႆႉဢႃႈ။ ၼႆႉမီးလၢပ်ႇသွင်ပၢႆၼႃႇ။ လူဝ်ႇတင်ႈၸမ်ၼၢၼ်း ပဵၼ်ၵႂ်ႈ ပဵၼ် 18 ႁဝ်း ပႆႇၸႂ်ႉလႄႈ။ သဵင်ၽႂ်ဝႃႈယင်ဝႃႈ။ လၢႆႈၶိူင်ႈလၢင်းႁဝ်းၵွၼ်ႇ ဢမ်ႇလႆႈ ဢမ်ႇလႆႈတႅင်းၽႂ်ၸွမ်းၼႃႇ။ မၢင်ၵွၼ်ႇၵေႃႈ ဢမ်ႇတႅင်းလႆႈလူင် လႆႈၵႂႃႇသေႃးလၢပ်ႇႁိၼ်မႃးဢၼ်။ ႁႅင်းဢဝ်ၼႃႇ ၵမ်းလဵဝ် ၵမ်းလဵဝ်။ ၸွမ်းလိူတ်ႈဢိၼ်ႇၶႃႈပီႈ။ ယူႇဝႃႈ ႁဝ်းတေဢမ်ႇလႆႈတႅင်းမႃးၼႆႉ လႆႈတႅင်း။ မၢင်မႃးတၢႆၵွပ်ႈလူင်။ ၼႆႉပဵၼ်တူဝ်ၵပ်းလၵ်းဢၼ်ၼၼ်ႉၼႃႇ ဢူဝ်ႈ ၶႂ်ႈၵႂႃႇဢွၵ်ႇ ပိုတ်ႇဢဝ်ဝၼ်းၵႂႃႇလႄႈ ပေႃးဢမ်ႇၶႂ်ႈၵႂႃႇ ဢဝ်ၵိင်ႈဢွၵ်ႇမႃးႁႂ်ႈၼႃႇ ပေႃးဝႃႈၶႂ်ႈၵႂႃႇၵေႃႈ ၸုၵ်းဝႆႉႁႂ်ႈၼႃႇ ႁိုင်ႁိုင်။ တေၵႂႃႇၵိူတ်ႇထႅင်ႈတီႈၵေႃႈ ၵႆၼႃႇ။ ၼႆႉဝႃႈ ၶႂ်ႈႁူႉ။ ဝၢပ်ႇ ၼိူၼ်ႇဝႆယူႇ မၼ်းဢဝ်ဝၢပ်ႇမႃး။ ၼႆႉ မႃးၼင်ႈပႅတ်ႈၼႆႉ။ လိူတ်ႈႁဝ်း လိူတ်ႈႁဝ်းတိုၵ်ႉဢေႇ ၶွင်ႁဝ်းၵေႃႈ ဢမ်ႇမီးၼမ်။ ႁဝ်းၶႂ်ႈမၢင်ႉၵေႃႈ မၢင်ႉၵေႃႈလႆႈ။ ၼႆႉ ဢွၵ်ႇမႃးပေႃႇပဵၼ်တၢင်းၼႆႉၼႃႇ ၵႆလိူဝ်။ ႁႂ်ႈၶိုၼ်းၵႂႃႇတီႈၵဝ်ႇ ႁႂ်ႈႁဝ်းမၢင်ႉမၢင်ႉၵွၼ်ႇ။ မႃးလႄႈ မၢင်ႉလၢႆၵမ်း ပႆႇလႆႈမၢင်ႉလၢႆၵမ်းၼႃႇ။ ၶႂ်ႈၶိုၼ်ႈတူၺ်းၼႃႇ မီးသင်ဝႃႈ။ ၶႆႇမိထြႃး ဢဝ်ဝႆႉႁႅင်းၵေႃႈ ဢမ်ႇႁူႉ။ မိူဝ်ႈၶဝ်ၶႂ်ႈလႆႈမၢင်ႉၵွၼ်ႇမၢင်ႉၼႆႉ ၸၢၵ်ႈပလၵ်ႉပလၵ်ႉၽင်း တီႈထုၵ်ႇ ဢဝ်မႃးမၢင်ႉ ဢဝ်မႃးၵႆႉၼႃႇ ၸၢၵ်ႈပလၵ်ႉပလၵ်ႉၽင်းၼႃႇ မၢင်ႉၵွၼ်ႇၵေႃႈ ပဵၼ်မိၼ်မႃးမူတ်းယဝ်ႉၶႃႈ။ မိၼ်မႃးပုၼ်ႉၼႃႇ။ ဢီႈသင်ဝႃႈ ယုင်ႈၵိုတ်းဢဝ်ၼႃႇ လႅၼ်ႈၵႂႃႇၽၢင် ၵွႆၶီႈယိင်းၼႆႉ။ တႅင်းပၼ်ႁူဝ်ၼၼ်ႉလႄႈပီႈ။ ဢူဝ်းႁူဝ်း ပဵၼ်ႁိုဝ်လႃႇ။ ႁႂ်ႈလမ်ဢိူဝ်ႈ။ ပီႈႁဝ်းၵႂႃႇလႂ် ပီႈမၢင်ႉၵွၼ်ႇ ပီႈမၢင်ႉၼႆလူး။ ဢေႃႈ မၼ်းၺႃး တေယဝ်ႉၸၢၼ်ႈၼႃႇ။ ပၼ်ၼွင်ႉမႅင်းၵပုၼ်း မၢင်ၶေႃးလၢႆး။ ပဵၼ်ႁိုဝ်လႃႇပီႈ ၼႆႉ ၼွင်ႉမႅင်းၵပုၼ်း မၢင်ၶေႃး။ ယိၼ်းၸူမ်းယႂ်ႇၼမ်ၶႃႈ ၼွင်ႉမႅင်းၵပုၼ်း။ ၼွင်ႉမႅင်းၵပုၼ်းလဝ်ႈလိူဝ် လႆႈႁူဝ်ၸႂ်မၼ်းၵေႃႈၼေႃႈ လတ်းတေႃႇ လတ်းတေႃႇပီႈၼၼ်ႉႁႃႉ ပီႈယူႇလႃႇ။ ၵမ်းလဵဝ် ပဵၼ်ယၢင်ႈလႃႇ ၵမ်းၵေႃႈလတ်းမႃး ၽႃႇမႆႉၼႆႉ ၼႆဝႃႈ။ လႄႈ ႁဝ်းလဵၼ်ႈတူဝ်ၵူၼ်းယိင်းလူး။ Beautiful work, felling that dragon, and as such, there's something you might like to know. The heart you brought back. It's used in dragon communion. If you should find yourself overcome by hunger for the heart, yearning for its strength, then seek the decrepit church on the little island off the western coast. You must not forget, though, those who partake in dragon communion will one day shed their humanity, their hunger for dragon, their yearning only worsens until the floodgates burst, unleashing eternal torment. The strength of a mighty dragon. Magnificent, but deadly. It's no surprise that dragon communion is ruinous. You must not forget, though, those who put their hunger until the floodgates burst. Strength is no surprise. လၢတ်ႈယဝ်ႉ လၢတ်ႈမိူၼ်ၵဝ်ႇၶိုၼ်းၼႃႇ။ ပိုၼ်ႉၵၢင်ၵေႃႈ ယိုဝ်းၵေႃႈဢမ်ႇၵႆ။ ပိုၼ်ႉၵၢင်မူတ်း ႁဵတ်းၵေႃႈဢမ်ႇလႆႈ မီးလုပ်ႇ။ ၽၢႆမူတ်း။ ပိုၼ်းမႅင်းမီႈၵႂႃႇၺႃး ဢၼ်ၺႃးပီႈပေႉ။ ၺွတ်းတေႃႇမႆႈ ဢူဝ်းႁူဝ်း ႁႅင်းယႂ်ႇၼၼ်ႉ ၶဝ်ႈလိုၵ်ႉပွင်ႇမၼ်း။ လိူဝ်မႅင်းမီႈၵေႃႈ ၶယွင်ႈဢႃႈ ၸင်းၼႃႇၼႃႇ မိၼ်ၸၢႆးမိၼ်မႃး ၽႅပ်ႉ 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 ၽၼ်းၵမ်တိူဝ်ႉ။ ႁဝ်းတေဢဝ်ၼႃႇ ၶဝ်ႈထမ်ႈၼင်ႈထမ်ႈ။ တႂ်ႈၼႆႉမီးယင်ဝႃႈ။ ဢူဝ်ႈ မီးဢႃႈ မီးပီပူဢႃႈ။ ဝႅၼ်လူင်းမႃးလီလီၼႃႇ ဢမ်ႇတူၵ်းတၢႆၶႃႈ။ ၼၵ်းလိူဝ်။ တၢင်းယႅၵ်ႈထႅင်ႈဢႃႉ တၢင်းယႅၵ်ႈၼမ်ယႃႉ။ ထိုင်ၼၵ်းဢဝ်ဝႃႈ။ ႁိၼ်လႅၼ်ႈၼိုင်ႈ။ လူင်းၵႂႃႇၸွမ်းလိပ်ႉၵေႃႈလႆႈ ၽႂ်ၶႂ်ႈလႆႈယူႇ လူဝ်ႇလၢႆးဝႆးၵေႃႈ ႁဝ်းၽႂ်ၶႂ်ႈလႆႈၶွင်ၵေႃႈ လူင်းၵႂႃႇၸွမ်းၸၼ်ႉၼႃႇ။ မၢင်ၸၼ်ႉၼၼ်ႉ တေမီးၶွင်ပၼ်ၵဵပ်းဢႃႈ။ မၼ်းၵေႃႈမီးၵူႈဢၼ်ၼႃႇ မၢင်ၸၼ်ႉၵေႃႈမီး မၢင်ၸၼ်ႉၵေႃႈမီး။ ႁူဝ်ၵၢတ်ႇတႅၵ်ႇ။ လၵ်းတႅင်းလင်ဢဝ်လိူတ်ႈ။ တၢၼ်ႇဢဝ်ႁွင်ႈပွတ်းမီးၸၼ်ႉဢၼ်မိူဝ်ႈၼၼ်ႉ ႁဝ်းႁၼ်ၼၼ်ႉ ၸၼ်ႉၵၢင်လိပ်းၼႃႇ။ ၺႃးမၢၵ်ႇတႅၵ်ႇႁဝ်းၵမ်းလဵဝ် ႁဵတ်းလၢႆပီ။ ငွႆးငွႆးဢႃႈ ၽၼ်းလင် ဢဝ်လိူတ်ႈထႅင်ႈဢိတ်း။ တေလႆႈမီးလိူတ်ႈၼမ်ၼမ်ဢႃႈ မၢင်ပွၼ်း။ ၼႆႉၼႃႇ ၶွင်ႁဝ်းဢႃႈ ႁိၼ်သီၶၢဝ်။ လိူၵ်ႈသူၼ်ၽႂ်ၶုတ်းၵေႃႈႁူႉ ၼႆႉဢဝ်ဝႃႈ ပွၼ်း တဵမ်ၼိူဝ်ႉတဵမ်ၸႂ်ဝႆႉလီလီလႄႈ။ ယႃႇၼႅတ်ႈလုၵ်ႉၶႃႈပီႈ၊ ၶႃႈတမ်းပႆႇလႆႈသဵပ်ႇႁူဝ်ပီႈႁဝ်း။ ၵၼ်ၼၼ်ႉငႆႈၶႃႈ။ မူတ်းၼႃႈတီႈႁႃႉ။ ဢွၵ်ႇထမ်ႈဢႃႈ။ ၵမ်းမီးလူႇယဝ်ႉ တူၵ်းလူင်းမႃးၼၼ်ႉဝႃႈလႄႈ။ ဝႃႈၵႃႈပီႈ ယႃႇလၢတ်ႈၵႂၢမ်းၼမ် ယႃႇလၢတ်ႈၵႂၢမ်းၼမ်။ The bloody finger. The end is nigh. For you. And your sister. ပီႈယူႇလႃႇ မႃးၸွႆႈႁဝ်းဢႃႈ။ ၶွပ်ႈၸႂ်ယႂ်ႇၼမ် ပီႈယူႇလႃႇ တီႈမႃးၸွႆႈ။ ပီႈယူႇလႃႇ မႃးၸွႆႈတႄႉ ဢမ်ႇပႄႉၼႃႇ။ ပီႈယူႇမႃးၼႆႉ မႃးယႃႉပီႈယူႇလႃႇထႅင်ႈၵမ်း မႃးလၢတ်ႈတွင်း။ Ah, we meet again. To have fought Nerijus and lived. You must have seen your share of battle. I am Yura, as you might recall. Hunter of bloody fingers, tarnished, held in thrall by Cessblood. Zealots who stalk their own. You stay the path, you are certain to face more of them. Just remember, no kinship with their ilk remains. Their madness precludes it. Don't let your emotions stay your blade. Be on your way. Perhaps we will meet again, if fate permits. လမ်းႁဝ်းပၢႆႈဝႃႈ လမ်းႁဝ်းၵႂႃႇဝႃႈ ၵႂႃႇလႄႈဝႃႈ မီးၼမ်ႉယႃႈပၢၼ်ဢွၼ်ၵၼ် တေလႆႈၺႃးၵၼ်ထႅင်ႈ ဝၢင်းဝႃႈ။ ဢဝ် ပႆတၢႆ ပႆတိုၵ်းလူႉလႃႈ ၼင်ႈတူဝ်မႃးတေႃႈ။ ၼႆႉ တူဝ်ၸိူဝ်းၼႆႉထႅင်ႈဢႃႈ။ တၢင်းၼႂ်းမီးတၢင်းထမ်ႈမႃးၼႃႇ ႁဝ်းဝႃႈဝႃႈၼၼ်။ မၼ်းမီးလၢႆးမွၼ်ႇၵွင်ႈယူႇတၢင်းၼိူဝ်ၽႃ ႁဝ်းဢွၼ်မႃးပိုၼ်ၼၼ်ႉ မၼ်းၸီႉလူင်းမႃးၼႃႇ ၸီႉလူင်းမႃးထမ်ႈ မၼ်းပဵၼ် မၼ်းယင်းႁုၼ်ႁၢင်ႈၼႃႇ ႁုၼ်ႁၢင်ႈလၢႆးမွၼ်ႇလင်ၵွၼ်ႇၼႃႇ။ ၵိုတ်းဝႆႉတီႈထမ်ႈၼႆႉၵွၼ်ႇၼေႃႈ။ ပႆႁၢင်ႈလီ ပႆႁၢင်ႈလီ။ ၼင်ႈလၢင်ႉၼႃႈလၢင်ႉတႃဢိတ်း။ ၼႆႉ ႁၢင်ႈလီဢိတ်းမႃး။ ၵိုတ်းဝႆႉတီႈၼႆႈၵွၼ်ႇ မၢႆႁႃႈ လႆႈမႃးတေႃႇၵၼ်ၶႃႈ မၢႆႁူၵ်း။ ယိၼ်းၸူမ်းၶႃႈ တီႈတူၺ်းမႃးထိုင်မိူဝ်ႈလဵဝ်ၼႆႉ ပေႃးမီးၵူၼ်းတူၺ်းၵေႃႈ တူၺ်းၵႂႃႇၸွမ်းၵၼ်ယၢဝ်းယၢဝ်းၼႃႇ၊ ႁဵတ်းၵႂႃႇယၢဝ်းယၢဝ်း။